ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሓይሳም መተንስያትና። ዮም 4 የናይር ሰነት 2019 ቱ። ከናይ ዮም በርናምጅና እግል ነአንብት አክባር ለሰዓት እቀርብ እግልኩም ክሰልፍ ለዐበየ ርእሱ። ሕዱድ ኤረትርያ ወኢትዮጵያ ምን ሐዲስ ክምሰል ደብአ፣ በዳይዕ ዲብ ኤረትርያ ቀለ ክም ሀላ ልትሀደግ ሀላ። ሸዐብ መዲነት ፋጼ ድድ ምስዳር ዴሽ ኢትዮጵያ በጥር። ለዐበይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እብ ራመ ወዛላምበሳ እንብትት ለዐለት ሑር ሐረከት ሕዱድ ኤረትርያ ወኢትዮጵያ ሐቆ ደብአ፣ ዐውል በዳይዕ ዲብ ኤረትርያ ዘይድ ክም ሀላ ዔማታት ሬድዮ ኤሪና ሐበረው። ወሰኮት ዐውል ዝያድ ሰር አው እብ ዕጹፍ ክምቱ እንዴ ሐበረው ለዔማታት፣ እዳረት መዲነት አስመረ እሊ እግል ትታቤዕ ቀዋኒን ተአፈግር ክም ህሌት ሸርሐ። እብ አሳስ እሊ፣ እስክ ዮም 26 ዲሰምበር ምን አቶብያ ለአቴት ብዳዐት እበ ብዲረ ለዐለቱ ዐውል አውመ ምኑ ወተሐት እግል ትትዘቤ፣ ሰብለ መአሰሳት እግል ልክዘኖ እንቡታም ሰበት ህለው፣ ካዝን ዲብ እንቱ ለትረከበ ታጅር አው ታሻሽ ትርድት ምስዳር እግል ትትነሰእ ቱ ክምተ ለልሐብር እዕላናት እት መዲነት አስመረ ልትነሸር ክም ሀላ፣ ምን አስመረ ለረከብነ ሐብሬ ተአፍህም። እብ ጀህት ዐሰብ ወአዲስ አበበ ላኪን፣ ሕዱድ ፍቱሕ ክም ሀላ ወሐረከት አዳም ወበዳይዕ ክመ ብዲራ ትዋስል ክም ህሌት፣ ላኪን ለምን አቶብያ መጽእ በዳይዕ እት ብዕድ ክፋል ኤረትርያ እግል ኢሊጊስ ምኑዕ ክምቱ ወትጃር ምን ጢዖ ለአቀብሎ ክም ህለው ለረከብነ ሐብሬ ተአክድ። እምበል ቀራር ረስሚ፣ ድወል ምውዳቅ ጸሓይ እግል ትቃሽሽ እግል ዶሉ ሕዱድ እንዴ ፈትሐት፣ ሑር ሐረከት ለሰምሐት፣ ክም ምራዳ ሕዱድ ደብእ ወትከስት ለህሌት ሕኩመት ኤረትርያ፣ እት ረአስላ ብዲሩ ኩሉ ከጥዋታ ለኢለአምነ ሸዐብ ኤረትርያ፣ ሐዳስ ሸቀላት ካልቀት ክም ህሌት ዔማታትና ሐበረው። እትለ ሳምን ጎና፣ ሸዐብ ናይላ ፍንጌ ዛላምበሳ ወዐዲ ግራት ለትትረከብ መዲነት ፋጼ፣ ድድ ቀራር ዴሽ አቶብያ እንዴ በጥራ፣ እት ደዋሒሁ እት አቅቢት ሕዱድ አቶብያ ወኤረትርያ ፍርዕ ለዐላ ዴሽ እግል ለአግዕዛ ለመጽአያ 20 መኪነት እንዴ ከርዐው፣ ምን ውቁላም ሰብ ስልጠት እብ ሰበብላ ምን ሕዱድ ልግዕዝ ለሀላ ዴሽ ወጽዋር ተውዴሕ እግል ልትሀየቦም ጣልባም ህለው። መስኡል አምን ወረዳ ጎለመኸዳ አሰይድ ግርማይ ሐዲሽ፣ ለሐደስ ክምሰል ጀራ ወሸዐብ እብ ፈዛዐት ደዋይሑ እግል ልዕቀብ ብጉስ ክምሰል ሀላ ወደሐ። ዲብ እሊ ሸባባት ናይለ መዲነት ወኩሉ ሸዐብ እንዴ ኢተርፍ ለአጅረወ ሐደስ፣ ቃይድ ክፈል ዴሽ 21 ብርጋደር ጀነራል በርሄ ለልትረከብ እቶም ውቁላም ቅያደት ዴሽ ምስል ሸዐብ ክም ናቀሸው፣ ወለቀድየት ዓዲ ተቅይር ናይ ዴሽ ቱ እንዴ ቤለው፣ አስባብ እግል ልክለቆ ምንመ ሐዘው፣ ሸዐብ ላኪን አስክለ ሐዲስ ዴሽ ኢመጽአ፣ ምን እለ ለገብአ ልግበእ ስላሕ እግል ሊጊስ ይእንሰምሕ እንዴ ቤለው፣ እት መባጥሮም ባጥራም ክምሰል ህለው ተአመረ። ለስላሕ አክል ሕድ አያ ገይስ ክም ዐላ ምንመ ኢተአመረ፣ ለዲብ አቅሊም ኦሮምያ ቃንጽ ለሀለ አሴራር ሸዐብ እግል ልክርዖ እቡ ብጉስ ክም ዐላ ልትሀደግ። ብዝሓም እግል እለ መስአለት ታብዑ ለህለው ጀሃት፣ ለዐመልየት እብ ሰጃዐት ሸዐብ ፋጼ ሌጠ እንዴ ኢገብእ፣ አደብ ዴሽ አቶብያመ ለተርኤታ ቤለው። ለሸዐብ ሕኩመት ኤረትርያ ክም ምራዳ አምበል ጎማት ምስል ሕኩመት አቶብያ እንዴ ኢትትጋሜ፣ ሕዱድ ደብእ ወትፈቴ ሰበት ህሌት፣ ለትመጽእ ይእንደሌ እንዴ ቤላ ልትሃገ ክም ሀላ ልሸራሕ። እተ ደዋዬሕ ታመት ሰላም ሰበት ይህሌት፣ ሕኩመት አቶብያ አዜ ለስላሕ አስክ ምግብ አቶብያ እንዴ ነስአቱ፣ አስክ ትግራይ እግል ትብለሱ ሰበት ቀድር፣ ሸዐብ ትግራይ እግል ልትሀመል አለቡ ለልብሎ መሐልሊንመ ኢትሐገለው። እሊ ክና ዲብ እንቱ፣ ለምስል እስያስ በኑ ገመ ለዐላ ረኢስ ውዘራእ አቶብያ አብይ አሕመድ፣ ለሐልፈት ሰንበት ዐባይ እብ ስቱር አስመረ እንዴ አታ፣ ምስል እስያስ እብ ሰበት ተጠውራት ሕዱድ ኤረትርያ ወአቶብያ ክም ሀድጋ፣ ወዲብ ዓቅቢት መክተብ እስያስ ለልትፈረሮ ዴሽ አቶብያ እብ ሑድ ሑድ አስመረ ለአተ ክም ሀለ ዔማታት ለሐብሮ ህለው። እሊ ክነ ዲብ እንቱ፣ ደካትራ ወአጥባእ ኤረትርይን እብ ሰበብ ሕክም ዛልም ዐዶም እንዴ ሐድገው እት ልጁእ ነብሮ እት ህለው፣ አርበዓ ለገብኦ ሐዳይስ ሐካይም አቶብይን እት ሸዐብ ኤረትርያ እግል ልትዐለሞ ኤረትርያ አትያም ህለው። ክመ ልትአመር፣ ሸዐብ ኤረትርያ እብ ሰበብ ሕዳን ሰብ መቅደረት ዓፍየት ወኢረኪብ ዕላጅ እት ከረ ሱዳን እንዴ ሳፈረ ልትዓለጅ ሀላ። ከሓይሳም መተንስየትነ እግል እለ ሳዐት እለ ዱሉይ ለዐለ አክባር ዲብ እለ ታምም ሀላ። ኬረን ሰእዮብ። አሴረ ሰላም ሕልም ለገብአት ዐድ። እብ አሳስ እድንየት መስወደት ሕቁቅ ወድ አዳም ዕልብ 11 ለገብአ ነፈር ምስለ እግሉ ለሻቤ ተፍኪር ለቡ እንዴ ጀምዐ ሽዑሩ እግል ልሽረሕ ሐቅ ምን ሕቁቁ ቱ። እብ ለገብአት ትግበእ ጀሀት ሕኩመት አው መአሰሰት አውመ ምጅተመዕ ድወሊ ለዘለመ እንዴ ገብአ ምን ልሰምዑ ሐቁ እብ ገበይ ቃኑን ምን ኢረክቡ ህዬ፣ ክርንቱ እግል ለአስሜ እብ ሕበር እት ሸዋሬዕ ሴራር ሰላም በህለት መዛህራት ወዴ። ሸዕብ ኤረትርያ እት ዘበን እስትዕማር እንግሊዝ ወፈደሬሽን እብ ሕቁቁ እግል ልጣልብ ወክሱሰን ሓዚ ሕርየት እብ እሴራር ሰላም እሙር ዐላ። እተ መደት ለሃ ምን ዐሳክር እስትዕማር እሳት ምን ትትከኤ ዲቡመ፣ ምን ሕክም ጋና ለትስእያ ሰበት ገብአት ብዙሕ ለለትፈክር ኢኮን። እብለ እብሎሀ ላኪን ምን እሴራር ሰላም ምኑዕ ይዐላ። እምበል እሊመ እተ መደት ፌደሬሽን፣ ደስቱር ወበርለማን ዐለ እሉ። ለምን ኩሉ ተአከ ኤረትርያ ክም ተሐረረት ራክበ ለሀላታ። ሸዕብ ኤረትርያ ሐቆ ሕርየት ኢኮን አሴራር ሰላም እግል ልሰመሕ እሉ፣ እግል ጋሪት ናይ እጅትማዕየትመ ጀምዐ ምን ገብእ ልትሆሙ ህለው። እብ ሐቃ እግል ትሰአል ህዬ መምኑዕ ቱ። ዝያድ ክልኦት ነፈር ዎሮ ሰኣል ምን ልሰአሎ ወዎሮ ጠለብ ምን ጠልቦ፣ እብ ምስጠልሓት ሸዕብየት ክም እድራብ እንዴ ተሐሰባ፣ እሎም ለእብ ሐቆም ስኡላም ለህለው ኔስአዮም ኢልትአመር ወምክራዮም ትትቀዌ። እት ወሬሕ ሰብዕ ሰነት 1994፣ ለጀላብ ሕርየት ሰር ነፍሶም ለትደፈነት ፍራስ ምስኩናም ሐርብ፣ እግልናመ ክመ መልህያምነ ራትብ ልትሀየበነ ለልብል ጠለብ እንዴ አቅረበው፣ ለለአታግኔዕ በሊስ ሰበት ኢተሀየበዮም፣ ምን ቅሩብ በሊስ እግል ልስምዖ፣ ምን መዐስከር ምስኩናም መሓባር እስክ አስመረ ትበገሰው። ክምሰለ ምስሎም ለናደለው ለእብ ታመት ዓፍየቶም ሕርየት ለዐሬቶም ምናድሊን ለገብአ መረተብ እግል ልግበእ እሎም ወጅብ ሰበት ዐላ፣ ወእሊ ታምም በሊስ ሰበት ኢተሀየበ፣ ዲብ ሕርየት ኤረትርየ እብ ሐቆም ወዋጅባቶም እግል ልሰአሎ ሐቅ ምን ሕቁቆም ዐላ። እግልሚ፣ ምን አጅል ሕርየት ሰበት መስከነው ወዲብ ሕርየት ኤረትርየ ምስተቅበሎም ሚ ቱ እግል ለአምሮ ሰበት ለአስትህል። ለበሊስ ላኪን ክመ ለሰአው ይገአ። ለምን ጽባብሑ ለምን አንበታ ምን ዐህድ ለጸብጠት ሐረከት ለለአርዐዴ ሕክም ጀብህት ሸዕብየት፣ ምን ዴሽ ኤረትርያ ለትደቀበት ፍንቲት ቅወት ክፈል ዴሽ 525 ኮማንዶ ለአከ ዲቦም። ከእግላ ምን መሓባር እት ልትመንቀሾ ነፋሲት ባጽሓም ለዐለው ምስኩናም ሐርብ ጀፈር አስመረ እንዴ ኢልሽእጎ እብ እሳት ቀለዎም። እምበል እግል መትመንቀሾት ለሰድዮም መረዊ ብዕድ ጽዋር ለይዐለ እሎም፣ አብርያ ምስኩናም ሐርብ፣ ለእብ ደሞም ወዓጭሞም ምን አባይ ለሰልበዉ ስላሕ፣ ሐዎም ምስሎም እግል ሕርየት ኤረትርያ ለናደለው አስኮም እንዴ በልሰዉ፣ ዐዳ ጸዕዳ ሞት ተሐከመት እቶም። ምኖም ለተርፈው ህዬ፣ ፈጅራታ ምን መሳክቦም እንዴ ተአረው፣ እት ዝንዛናት ለከፈው ከዲቡ እኪት ወውለት እመ ረአው። እሊ ሐደስ እሊ፣ እት ሳልስ ሰነት ዒድ ሕርየት ቱ ለዐለ። ንዛም ሸዕብየት፣ ፈድል እሎም ሰር ነፍሶም እት አርድ ድፍንት ለዐለት ፍራስ እት ስልጠት እንዴ ጠፍሐ፣ እብ ሐቆም ሰበት ሰአለው፣ እት ረአሶም ክእነ ትመስል ጀሪመት ክም አጅረ፣ ለምን ጽባብሐ ለትነቄ ከራይ ዲብ አየ እግል ትመዬኒ ቱ ክመ ልትበሀል፣ ሸዕብ ኤረትርያ ከፎ እንዴ ወዳ እብ ሐቁ እግል ልሰአል ወአሴራር ሰላም እግል ሊዴ። እግልሚ፣ ዲብ ኤረትርያ ኢኮን እግል ትጃማዕ ወእብ ሐቃ እግል ትሰአል፣ ዎሮት በኑ ረአሱ ለገይስ ነፈርመ፣ ሕኩመት ሸዕብየት እት ነፈክር ሀለ እንዴ ትቤ ምክራዩ ተአቀዌ። ክማ እበነት ምን ወድቅ እትካ፣ ምን ወድቅ እታ፣ ኩሉ ሐቴቱ ለልትበሀል ዲብ ኤረትርያ ምን ትጀመዕ ሰላም ይህሌት ወበይንከ ምን ገይስ። ንዛም ሸዕብየት እት ወርሕ 10 ሰነት 2017 ለዲብ ረአስ መድረሰት አድያ ለነስአየ ኸጥወት ለዓረዳ መርሑም ፋርስ አቡነ ሓጅ ሙሰ መሐመድ ኖር ወአሰሩ ለተላ ሸዐብ አስመረ ምን ድግለል ወ80 ሰነት አስክ ግርዝ ወ9 ሰነት እግልሚ ሕነ ዲብ ሕነ ትነቀምነ እንዴ ትቤ ሸዕብየት ምክራዮም አቅዌት። ሸዐብ ለኖሱ መልከ መአሰሰት እግል ኢትሳደር ምኑ ሐቁ ምን ጣልብ ወአሴራር ሰላም ምን ወዴ እት ሐንቴ እስትዕማርመ ምን ጸኔሕ እለ ግብእ እላዊ ገብአ። ሸዕብየት ላኪን ወድጋነ ለልትፈደል ለአባይ ተ። ለቀደም 60 ወ70 ሰነት ዲብ መደት እስትዕማር እንግሊዝ ወፈደሬሽን ስሙሕ ለዐላ እብ ሐቀ መሰአሎት ወአሴራር ሰላም አስክ ሕክም ሸዕብየት ኢዞላ ተእሪክ ሌጠ እንዴ ገብአ እግል ልትፈቀድ ቱ። ኬረን ሰእዮብ። መርሐበ ብኩም ሓይሳም መተንስየትና። ዲበ ሐልፈ አያማት እት ብሩክስል ዓስመት በልጂም፣ ባርህ ምስተቅበል እግል ሸዐብ ኤሪትርያ እት ሐንቴ ለትብል አርእስ መሕበር ጎማት ጋብእ ዐላ። ወምኑ፣ ልኡክ ክርን ሰእዮብ ለወዴቱ ምስል ገሌ ምን መሽተርከት ናይለ መሕበር ጎማት ረአይ ቅዱማም እግልኩም ዐልነ። ከእግል ዮም፣ ናይ ሐቴ ኤሪትርየት ወኡሮት ወድ ነርዌጅ ረአይ እግል ንቀድም እግልኩም ቱ። ሰላም ዐለይኩም ወረሕመቱላህ ወበረካቱ። ይቶበኮዩ አህዮ ሐስነ ዒሳ ዐሊ ደዕሲታህ በልጂክ ኢልጌይቲማህ ታኬልካህ ጌይቲና ሚንኪ ተሳኩ ኤሌትሪያ ዳይልኩ ግሕሎ። ተግሕሎ ዲክታተር ኒኒከልና ማይ ሸዕብያ ኒኒከልና ግዴህ አብነ ግሕሎይ ኤግላይ። አኑ የንሴ ፓርቲታዮ ኔክ ሰዓል ካህ ታድጌን ኢና አሕመድ ዩሱፉይ፣ ካናዳ ካህ የሜቴ፣ መንጎ ቶብኮ ካህ ትሜቴ፣ ስዊድንኪ፣ ነኖ አኑ አኬልኬኒ ሱጌ፣ አኑ ሳይ መሪሓ ግዲታዮ፣ ሳይ መሪሓ ግዲታዮ ሁይ፣ ዋላ ሳዮ ሓግዲ ካህ ነንግሕሌሚ፣ አካ ራድዮ ሳዩምኪኒ ሄደን አኖሙይ፣ ናንካሕሴኒ ሚሂ ገደግያ። Hi, I'm Rudy. We are with Radio Sayob. Yes, hello, my name is Finn. I'm coming from Norway. I'm a teacher, and I've been working, learning Eritreans Norwegian language for about 20 years. So I know your problems very good, and I'm very glad in your people. I think you are the kindest people in the world. So, and I አና ፋን እትበህል፣ ምን ኖርዌጅ ማጽእ አና፣ ወእስታዝ አና፣ ወእግል ኤሪትሪይን ዝያድ 20 ሰነት አድረስኮ፣ ወኤሪትሪይን መልህያም ብዝሓም ብዬ። ምስል ኤሪትሪይን መሕበር እሱሳም ሕነ። ለመሕበር እት ተውዕየት ናይ ላጅኢን ነሻጥ እብ ትዊተር ውብዕድ ተዋስል እጅትማዒ እቡ ንትራከብ። ዲብ እሊ መሻክል ኤሪትሪይን እናቅሽ። አግደ ህዬ አህዳፍና፣ እሎም እብ ህግደፍ በቅሎ ለሀለው ቀይሒት ዕንባባ ህግደፍ ወሸባባት ህግደፍ ድዶም ተውዕየት እንወዴ። እሎም ክልኦት መሕበር እት ከነይስ ወብዕድ ለወዱ ተደክል እግል ልብጠሮ እንሸጌ። ክምሰሌሁመ፣ እሊ በረ ምን ቃኑን ላቱ ደፍዕ 2% እግል ልትካረም ተውዕየት ነሀይብ። እሊ ለድዱ 2% ለእንወድዩ ተውዕየት ላኪን፣ ሸዐብ ሐቆ ሰዴናቱ እግል ልብጠር ለቀድር። ሸዐብ እብ ቅዌት ልግበእ አው ፈርሀት ወብዕድ መሳሌሕ እግል ልድፈዕ አስክ ሰፋረት እንዴ ገይስ ልትርኤ። አስክ እላ፣ እብ ሰሐራ ወበሐር ለመጸውመ እንዴ ኢተርፎ እትሊ አክጣአት እሊ ልትከረው። እምበል እሊመ፣ እት ሕቁቅ ላጅኢን ወብዕድ እንከድም። እለ ክድመት እላ እምበል እግል ኤሪትሪይን እግል ብዕዳምመ ልትሀየብ። እተ ናይ ኤሪትሪይን ዝያደ ህዬ፣ ክመ በህለ ለዐልኮ፣ እሎም ቀይሒት ዕንባባ ወሸባባት ህግደፍ፣ ምስል ዐበዪ ምናሰባት 24 ማዮ ወብዕድ ተውጂሃት ናይ ንዛም ዲክታቶር እት ኤሪትርየ ሓክም ለሀላ፣ እንዴ ጸብጠው ነሻጣት ርያደት ወዓዳት ቀድም። ወሕና ዲብ እሊ ሸዐብ እግል ኢልሻርክ ተውዕየት ነሀይብ። እግልሚ፣ እሊ ኩሉ እብ መአይዲን ህግደፍ ለገብእ ወራታት እግል ሸዐብ ሐበት ፋኢደት አለቡ። ወኤሪትሪይን ዲብ እሊ እጅትማዓት እግል ኢልሻርኮ እትወሰዮም። So it's important to inform the people who rent out, the people who give this organization money, that they are cheating us. Thank you so much. Have a lovely day. Thank you, sir. Yeah, thank you. መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። እግል መደት ስስ ሰነት እት ስጅን ማይ ስርዋ እት ሐንቴ ለትብል አርእስ ሰሐፍየት ወሻዕረት ይርጋለም ፍስሐ እት መውቅዕ ፔን ኤረትርያ ለከትበተ ቅሰት መሰጃናት ተሐልፈት ሳምን አወላይ ክፋለ ቅዱማም እግልኩም ዐልነ። ዮም ህዬ ካልኣይ ክፋላ እግል ልተላሌ እግልኩም ቱ፣ ከመታብዐትኩም እግል ኢትትፈንቴነ እንስኤ። ዮም 20 ወርሕ 10 ሰነት 2010 ሳዐት ፈጡር ክምሰል ሐልፈት፣ ለመፍትሕ ጻብጥ ነፈር ስሜቼ እንዴ ሰመ ልትላከውኪ ህለው ክም ቤሌኒ፣ ሻፍገት ዲብ አነ ቀነጽኮ ወትበገስኮ። ስሜትከ ክምሰል ልትላከው ክልኦት ሽዑር መጽኡከ፣ ፈርሀት ወሰእየት። ሚ እግል ልበሉኒ ቱ? ከአፎ እግል ትሕለፍ እግልዬ ቱ? ለልብል ሰኣላት ፈርሀት ከልቆ እት ህለው፣ ለልትሰአል ምኖም ለአለቦም ወቅድየቶም ለኢለአምሮ መሳጂን ሰበት ተአምር፣ ስሜትከ ክምሰል ልትላከው ምን አመረ እንዴ ትቤ ሰእየት ወዴ። እተ መደት ለሀ መሳጂን እንዴ በዝሐው፣ ዝንዛናት ሰሩ እግል ሐዳይስ ለአዳሉ ሰበት ዐለው፣ እቼ ለአምጸወ ሐቴ እም ዐለት። እንዴ አሳጅዐት ወድሐረት ሳርሐተኒ። ለነፈር ለታልየ ዐለ ቅስም ተሕቂቃት እንዴ አብጽሔኒ፣ እግል ለሐረስ ሰለሜኒ። ዎሮት እት ተጅሪበት ተሕቂቃት ለዐለ፣ ቀደም እላ ተሕቂቃት ዋዲ ምስልየ ለዐለ፣ ምስል ኦሮት በዲር ለአምሩ ወዲቡ ክም ሸቄ ሐረ ክም ሰጀንኮ ለአመርኩሁ ነፈር ጸንሔኒ። ውራቅ ወከልበሻቱ መረዊመ ዐለት እተ አካን። ሐቆ ሰላም ለአነ ወህቱ ንትአመር ነፈር ቱ ህግየ ለአንበተ። ሕቼታ እት ድቁብ ተሕቂቃት እንዴ ኢትአቴ ኖሼ እግል እትሃገየ ወአፍህመ ማጽእ ህሌኮ ቤላ። ሹክረን እቤሉ ስሜቱ እንዴ ሰሜኮ። እት ክቡድ ተሕቂቃት እንዴ ኢትአቴ አማን ተሃገይ። ነሲሐት ለትመስል አትፋርሆት። እሊ ዮም 20 ወርሕ 10 ሰነት 2010 ቱ ለዐለ። ፈጅራታ ዮም 21 ወርሕ 10 ሰነት 2010 አዳሕየት በዐል መፋትሕ ዝንዛነት መጽአ። ልትላከውኪ ህለው ልብለኒ እት ህለ ላኪን ሰኒ እሱፍ ዐለ። እለ ለሰምዐት ምስልየ ስጅንት ለዐለት እም እብ ድንጋጽ ለለትወዴ ሰአነት። እብ ሸፋግ ጎልፈት ጃምደት ወብሽኪር አልበሰተኒ። ዮም ላተ እግል ለቅተሉኒ ቱ እንዴ እቤ እት እወድቅ ወቀንጽ አስኮም ትበገስኮ። ምስላ አምዕል ቀዳሚት ዙቡጣምዬ ቱ ለዐለው ገሮብዬ ሕቡጥ ወሰኒ እወጀዕ ዐልኮ። ለሐረስ አስኮም እንዴ ገይስ እብዬ ሰኒ እሱፍ ዲብ እንቱ አብሽርኪ ቤለ እብ ክርን ሰኒ ድህርት። እት ክእነ ሓለት ምን መጺጸትነ መጽኦ ወልጅረሶ ለዐለው ሐረስ ሕዳም ኢኮን። ዲበ ሐረስ እንዴ ተንኮብኮ ቅስም ተሕቂቃት በጽሐኮ። ክልኦት ለአምዕል ለቀዳሚ ለደግደገውኒ ወለቀደም ሰነት ሐቆ ሰለስ ዮም እግል አቅብለኪቱ እንዴ ዳሌኪ ጽንሒኒ ለቤሌኒ፣ እብ አስሉብ ተሕቂቃቱ እሙር ሕጉር ሰልሲቶም ግሱያም እንቶም ጸንሐውኒ፣ ወእግል እትገሴ አማውር አስደረው። ሰኣላት አንበታ። እለ ቅሰት እግልሚ ከተብክያ? ለናይለ አምዕል ቀዳሚ ሰኣል እብሊ ዮም ማጽእ ለሀለ መትሐቅቅ ደገመ እግልዬ። እለ ቅሰት እከትበ እት ህሌኮ ምን አማን ብግስት ተ። ዎሮት ምስልዬ ደርስ ለዐለ ምን እንሰር ክምሰል ሀርበ፣ ዋልዴኑ 50,000 ድፍዖ ትበህለው፣ ወሐቆ እለ ህቱ እት በሐር ሞተ። ቅሰቱ መረ ሰበት ተእሲር ወዴት እቼ ከተብኮሀ እቤሎም። አስክ ለዐድ እግል ትንስኢነ ትቀድሪ? ሰኣል አትሐዳሳ እቼ። ሰኒ ነስአኩም እቤሉ። አስክ ዐድ ምንኩም እነስኦም ላኪን ምትአክደት ይዐልኮ። ለቅሰት ላኪን ናይ አማን ተ። እባሁ አርእስ ናይ ተሕቂቅ ቀየረ። እት ሰነት 2006 ለትከተበት ናፍቆት ለትብል ሽዕር ናዬ ምና ቤት ሐቴ እንዴ አስምዔኒ፣ ምን ቱ ለከልጠትኪ እንዴ ቤለ ሰአሌኒ። ምን እግል እበለከ፣ ረቢ ለፈርደያ ዲብዬ ተ፣ አዳም ህዬ ምነ ረቢ ቀስመየ እሉ አየ ገይስ እቤሉ። እንታይ ንበልከ ወአውቲስታ ለልብላ አሽዓርዬመ ሰአሌኒ ምነን። ለአነ ሀብኩሁ ተውዴሕ ላኪን ኢትራይሐ እሉ። ምን እግል ትቃሺ ተሐዜ ህሌኪ? ለዲብ ሬድዮ ባነ ለትሸቁ ወለእብ ስሜት በርናምጅ አምር ክቱብ ሸባባት እግል ትነዝሞ ለትወዱ ኩሉ ነአምሩ። ለመረዊ ከፎ ነስአዉ ኩሉ ረአሱ ኢርኤኮሆም፣ ደገድግ እግል ልውደውነ አንበተው። እግል ለዛብጦ ብዲር ዱሉያም ምን ኢጸንሖ፣ ለመክሐዳነ ላተ ሰኒ ሃድአት ዐለት። ገሮብዬ እበ ዐመል ቀዳሚ ለዛበጠውኒ ተሀመትል ጋብእ ዐላ፣ ወእባዬ እት አርድ ወደቅኮ። ለእሙር ሕጉር ገዲም መትሐቅቃይ እት ረአሼ እንደ ኬዴኒ፣ ተማም ዲበ በላጥ ደዐኬኒ። ለካልኣይ ህዬ እገርዬ እንደ ኬዳ፣ ብሽኪርዬ እት አፉዬ እንደ አተዩ ዐሜኒ። ለሳልሳዮም እት ቅስም ተሕቂቃት ዐለ፣ ሚ ሸቄ ዐለ ላኪን ሐቴ ይእፈቅድ። ሐቆ እሊ አትፋርሆት እት ኢኮን ሰኣላት ይዐለ። ሚ ትወዱ፣ አየ ትገይሶ ወምስል ምን ትትራከቦ ኩሉ ነአምር። ከሊማቶም ወዋራዮት እደዮም ኩሉ ምስል ዐለ። ክልኢቶም ሰበት ተዐበው፣ እግል ለዓርፎ እብ ከልሸበት እት ዕጫይ ሰኒ ትሩድ እግል ልትአሰር አማውር ሓለፈው። የው ሐሰብኩም እንዴ እቤሎም ተሐሰብኮሆም፣ ልሰዕ እግል ትሙቲ ቱ ለልብል በሊስ ናሽፍ ሀቤኒ። ክልኤ እዴ እበ ከልሸበት እንዴ አስረዋ፣ አብራክዬ ወእደዬ ዲብ ሐድ ክምሰል ለስግ እንዴ ወደው ህዬ፣ እበ ግፍቱዬ እተ በላጥ አውደቀውኒ። ረሐት እገርዬ ለዐል ጋንሐያ፣ ወእግል ዐዛብ ሓሪት አዳለውኒ። ሀደፎም፣ ምንዬ አማን እግል ልርከቦ እንዴ ቤለው እንዴ ኢገብእ፣ እት ረአሼ ጀሪመት ሌጠ እግል ለአጅሩ ምን ሐዘው ቱ። መረዊ እት መቅጠንየት ካራ፣ ላመ ክልኤ ረሐት ናይለ እገርዬ መረዊሆም እግል ልትካሬ እተን ፍርሰት ረክበው። አማን ተሃገይ፣ ኢሙትኩም እንገብእ እግል ንሕደገኪ ኢኮን እንዴ ቤለው፣ ሰኒ አትፋርሀውኒ። አና ለእትሃጋየ አማን አለብዬ፣ ህግያዬ ለእለ ሰማዕኩም ተ። እንቱም ላኪን ለእለ ተሐዙ ህሌኩም፣ እንዴ ከተብኩመ ዲብ እለ ፈርሚ በሉኒ፣ እፈርም እግልኩም። አክር በጽሐኮ፣ ወሞት ለሸበተኒ መስለቼ። ለእንቲ ወዴክዩ ሕነ እግል ንክተቡ እግልኪ፣ አማን እግል ትትከረይ እታቱ እንዴ ቤለው ዝያድ ዝባጦም አተላለው። አና እት ቀይቡበት አቴኮ፣ ወምዶል ክምሰል በጥረው ምዬ ይእደሌ። ሐቆ መደቲት በረ ምድት እት አና ሐሶሴኮ። እታ ክምሰል ህሌኮ እግል እፈርግ፣ ወምነ ልክፍት እቱ ለዐልኮ እግል እትከማተት ክም ጀረብኮ፣ እግለ ሐረስ እግል ልንሰአኒ ትላከዉ። ሀይ አትበገሲ ቤለውኒ። እግል እቅነጽ ምን እቤ እሚ ሒለት። ምነ አካንዬ ብግስ ዶል እቤ ምን ሐዲስ እት ቅያብ አቴኮ። ለእተ መዐስከር ለዐለት ሕክምና አብጽሐውኒ። ሓለት ዓፍየቼ ሰኒ እት ተአኬ ጌሰት። ለእተ መዐስከር ዐለው ሐካይም ወሕክምናሆም ሐቴ እግል ልውደው እግልዬ ኢቀድረው። አስክ ምስተሽፈ ሐሊበት እግል ኢልንድኡኒ ላኪን፣ ለስር ከደን እግል ኢልፍገር ለሐኪም ይእሰምሕ ለቤላ። ሐቆ እላ ሚ ጀሬት ልእፈቅዱ ሀላ ወለይፈቅዱ። እት ክልቅት ሐቂቃቱ አርእስ ቃይር እግልዬ። ቀደም እለ አንፋር ሬድዮ ባና ምስል ሬድዮ መዓረዳት ክም ኢንሸቄ ወምኖም ክም ንዳፋዕ እተ ትብል ዒን በዝላምቦ ከልል እግልዬ ዐላ። ኩሉ ለትከቲቡ ድድ ወጠን ወሕኩመት ቱ። እግልሚ ክምሰሉ ትከትቢ ለእግደ መሐቅቅ አስተለሜኒ። አነ ድድ ወጠን ወሕኩመት ኢከተብኮኒ። እሊ ክቱብኪ ቱ ማሚ? ምን አሽዓርዬ ንስከት እንዴ አምጽአ ወሕምሰ ቅርሺ ለትብል ሐጫር ቅሰት እንዴ ሰመ እግልዬ። ክቱብዬ ቱ ላኪን እሊ ልትሀየቡ ለሀላ መዓኒ እንዴ ሀብኩ ኢኮን ለከተብኩሁ እቤሉ። ሐሳይት ነሲሐት ይእንቲ ዲኢኮን፣ እለ 50 ቅርሺ ትብል ህሌት፣ 50 ናቅፋ ወቴልክያ። አነ ኢኮን እተ ቅሰት ለህሌት እም ቅርሺ ትብል ህሌት፣ ወክም ኩለን እማት ህታማ ቅርሺ ትብል እቤሉ። ኩሎምማ ሚ ፈርግ ቡ? ለቅሰት ላኪን እንቲ ከተብክያ፣ ለዲበ ቅሰት ሀለ እዳሪ ህዬ፣ መስኡሊነ ወእዳርይነ እክል እሊ ሙጅሪሚን ቶም? ቤሌኒ። ኩሎም ክምሰሉ ኢኮን፣ ዲብ እለ ቅሰት ለሀለ ላኪን ጠቢዐቱ ተ። ለቅሰት እንዴ ፈትሾ እት ላፕቶብዬ ረክበዋ። እግልሚ ቱ መሰል ሰኔት ላቱ ወዲብ ሸዐቡ ለልርሕም እዳሪ እቡ ቅሰት ኢትከትቢ? ሸባባት ወጠኖም እንደ ሐድገው እግል ኢልህረቦ ለልአትናይት ወለልአሳጅዕ ክቱብ ኢትከትቢ ክም ቤሌኒ፣ ክእነ ትብሉ ለህሌከ መስኡል ርእየት ይአነ እግል ይእበሉ ከብጄ ሰኒ ረቀት። ለናይ ሸባባት ላኪን ክምሰልሁ ተ ለትሸሬሕ። ለእም ወልደ ምን ሳወ ክምሰል መጽአ እግል ትህዴ እሉ እንዴ ትቤ፣ እንዴ ትሰለፈት ኩሉ እግል ህዳየ ለገብእ ክምሰል ዛቤት፣ እት እዳረት እንዴ ትላከወ ወልደ ክምሰል ሀርበ፣ ወአዜ 5000 ድፍዒ ክምሰል ቤለወ፣ ለህግየ ክም ኢትፈሀመት እለ ወእግል ትትአከድ እንዴ ትቤ፣ 50 ቅርሺ ክምሰል ቴለቶም ተውዴሕ ተሀየበየ። ግያስ ወልደ ወወዴን ኩሉ ምስል እንዴ ሰደ እተ፣ ዴነ ምን አያ ክምሰል ትፈዴ ኩሉ ባዲ ምነ ዲብ እንቱ፣ ወልደ እት በሐር እንዴ ተወቀ ክምሰል ሞተ፣ ጋዲእ በህለት ከበር ሞቱ መጽአየ። እለ ቅሰት ሸባባት ምን ዐዶም እግል ኢልልጅኦ ድራሰት እግል ትግበእ እሎም እንዴ እቤቱ ለከተብኮሀ እቤሉ። እግል እለ ቅሰት አነ ሁቱ ክል ምኒነ ከናዩ መዕነት ሰበት ሀበየ እግል ነአተፍቅ እተ ኢቀደርነ። ሞረ እንዴ ነስአ እግል ልገራድ ምነ አንበተ። ሰልፍ ደንገጽኮ፣ ሐር ላኪን ምን ነፍሼ እግል እዳፌዕ አንበትኮ። ደለ አስኩ ተሐረከት እዴ ቀርሸበ እቼ። ምን ስጋጄ ወተሐት ወምን አብራኬ ወለዐል እብ ዝባጥ ሐናከሌኒ። እት ምግብ ሐቴ ዶል ክም እቤሉ ምነ ዝባጥ ባጥረ። ተዕተርፊ ክቱብኪ ድድ ወጠን ክምቱ እንዴ ቤለ ሰኒ ሓርቅ ዲብ እንቱ ሰአሌኒ። ዓደት ሰበት ብዲብዬ ወደም ብዙሕ ፈግር ምዬ ሰበት ሀላ፣ አምዕል ቀይር እግልዬ እንዴ እቤ ተሐሰብኩሁ። ኖስኪ ተአምሪ ቤለ፣ ብዕደት ሰእየት ዐለት እሉ መስለኒ። ምነ ዐለዩ ዝያድ እት ለአኬ ዝባጡ አተላላ። ለምስሉ ማጽእ ዐላ ወላነ ውህቱ ንትአመር ወአቃርብዬ ምልእ ቤለ ወፈግረ። ብዙሕ መረዊት መቅጠንየ ክምሰል በርዳ፣ ምን በረ ክምሰል ትላከዩ፣ ለዝባጥ በጥረ ምኑ ወአነ ሽወየ ናገት ረከብኮ፣ ወምነ ዋጥቀት እቱ ለዐልኮ ትከማተትኮ። ሚ ክምሰል ቤለዩ፣ አላሁ ዓለም። ለመሐቅቃይ አቅበሌኒ። የለ የለ ጊሲ ቤላ። እት መቅጠንዬ እተ አለ ራክበ እንደ ቀራሽበኒ አስክ ለባብ አብጽሔኒ። ወዲብለ ሐረስ እንደ ተንኮብኮ እተ ዝንዛነቼ አቅበልኮ። ኩሉ ገሮብዬ ሐብጣ። ጥራሽ ወዓደት አድሕድ እንደ ሳዳ እቼ ሰኒ ተዐብኮ። ጾር ሐካይም ናይለ መዐስከር ወለ ምስልዬ ሳክነት ለዐለት እም እንደ ገብአኮ እብለ እኪቼ ወዐልኮ ወትመዬኮ። ሓይሳም መተንስየት በርናምጅ መስኡል ምን ቱ? እግል መደት ስስ ሰነት እት ስጅን ማይ ስርወ እት ሐንቴ ለትብል አርእስ፣ ሰሕፍየት ወሻዕረት ይርጋለም ፍስሐ እት መውቅዕ ፔን ኤረትርያ ለከትበተ ቅሰት መሰጃና ካልኣይ ክፋላ ዲብ እለ ተማም ሀላ። ሳልሳይ ክፋል ናይለ ቅሰት እተ ትመጽእ ሳምን እግል ልትቀደም እግልኩም ቱ። ወእብሊ፣ እግል ዮም ዱልያም ለዐልነ በርናምጅ መስኡል ምን ቱ እንደ አትመምነ ንሳረሕ ምንኩም። ስራሕ ሰይጣን ትነሻዕ ገዲዱ። ሙጸታት ኣኺሉ ድዩ ዝብሎ ዓበይቲ፣ ሰዓታት ኣኺሉ ድዩ ዝብሎ ተረኽቲ፣ ኩሉ መጺኡ እምበር በብሓንቲ፣ ውሉድ ምስ ወላዲ ይውዕል ቤት ፍርዲ። ግዜ፣ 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 ዋይ ግዜ። ክርን ሰእዮብ። መርሐበ ብኩም ሓይሳም መተንስያትና። ምን እሊ እንዴ አትሌና ሕበር በሎ ለልብል በርናምጅ እግል ንቀድም እግልኩም ቱ። በርናምጅ ሕበር በሎ ቅሰስ፣ ተማሲል፣ አሽዓር ወብዕድ ዓዳት ወሰቃፈት ልቀደም ቱ። ክትሊ ናይ ዮም ሕበር በሎ ሰልፍ እብለ ህግያ እግል ናይ ኦሮት መዋጥን እግል ነአንብቱ ቱ። ፈናን ኦሮ ፈታይቱ ለሐለ ዐለ። ለጠዐመት እግሉ ወለገረመት ከብዋ ሰፈየ፣ ምድር ኦሮ ሳመክ፣ እንቲ ሕሊል ፍላን፣ እንቲ ራሽሽ እንቲ ወዳልም፣ ወእንቲ ሐሩሳት ፍላን፣ እንቲ ባቅል እንቲ ዋልድ ቤለ ሰኒ ሰፋላላ ወመሰንቀሁ ጀማጀመ። አነ እበ ሰበቡ ኤሪትርያ ፈቃድኮ በርከ ወጋሽ ወዐንሰበት ዕንታቼ ትጋየሰ፣ ሙቃረነት ወከወዴኮ እሎም ለዐባይን ነይበት ተሐላይል ናይ ሸቶ ቀርዐን ወህተ ሀዳጠን እበ ግርመት ወበ ረካየት ሸግለት ወቆዓላይ ብሩድ ወዐንደልያይ አጃገ ወዳምታይ ወርሀይ ዐባይ በለሶ ወታይ ከራም ሐጋይ። ራኪ ወጥዕሉል ተወይ ወዐቅበ ኩስረ ብሹል ሺዶብ ወዐካት ወማይ ሻካት። አስክ ሐይዋናት ተከደኑ ሰፋሎል ከያክሃ ቡይ ወሐረውያታት ሓጉል ሸወኪን ወአራባት። እሉ አመርኮ ሳሜኮ ኒኮ ኤሪትርያ እበ አርበዕ አርካነ እበ ለመጣካ ምትመጥ ግርምተ ወከብደትከ ጠበርድ። አዳም እመ ለአረይም ወልትከሬ አንጀንተን ትህንቲር ወአልማንየ ኢልትረሳዕ ሻማት ኤሪትርያ። 96 ብጣቀት አፈግርቱ እበ ከኤሪትርያ አቅሉልቅ። ምን አቁርደት ሸላሊት መስከብ ኤማን ወፋሽ ፍግሮ ከወዴነ ተሐጋድ ለመካይን ባጥረ ብነ ፈጡር እንዴ ቤሉ። አነ ህነ ጀዋፈት ህዩ መዐልኩ ዐለ ልከፊፍ፣ እንደ ጀዋፈት አጣምጥም እበ ከረባ ጠለብ ከረባ ምን ጀዋፈት ድወል ብዕድ ቱ ስስ ሰብዕ ሐበት ወድኑ። እተ አካን ለረባ ወላ ሐተ ጀዋፈት ወድነቱ ገናዲት። ጀዋፈቼ ገማደትኩ፣ ሐንገልየ ነዋኔኩ፣ ያረ ምድር ራኪመት ተህሌኩ እቤ። ዳቱ ለምድር ጀራዲን ኢኮ ጀራዲን ኦሮ ግራነ ተርፈ ተክረሬት ለከመዶር ወለበናና ለሜዳን ለዋድቅ ወጀራዲን ኦሮ ዔለ በረድ ቱ ለራንሺታት። ዔለ በረድ ያክል አድብር ምላል ሶተት። ዕብለት ቀያሕ ትረድ ብጫይ ግልቡቡት። ምን ሐጋድ ለመካይነ ስከረነ ኮትሐረከ እብነ ዐገበት ምግባ ኮበትሐነ ነቅን ወቅን እተ መኪነት ዋለብኩ። ሙከይፍ ሸጋ እተ መሚት እቤ በራደት ለትከበተተነ። አዳም እትሊ መዐስከራት ትሩህ ለኩም ሓግል ኢጠምሱሉ፣ ምድር ግሩም ወራኪ ወጀናት ነዒም ምነ ማይቱም ሰደቁ። ሕፍነት አፍገረቶም ኒኩ ሐታ ምን ልፋሩጉ ይፈተው። እንተ አዳእኮ ስኒን ወድኒን፣ ውሃ ኤሪትርያ ፈቃድካ ከቅነ ሰራበብከ ወሰፋላልከ ወአዳም ገለብከ እንደ ቤለ ሱኣል ሙመጠነ ጀዋብ ዐለ እግል። እናስ ሐኒነነ ወመሰፍልላይ፣ ምድር ግሩም ሐድጋም ግራነ ህነ ወሰብ ሰንያም፣ እተ ቱርበት ኤሪትርያ ኬን ድፉናም፣ ምርወት ወሐጣር ምን ጠረፍ ለጋሸ ለትሐደር፣ ንዳል ወቅታል ኩለ ክፋየታ ህባማቱ። አብኮህቶም ጋዕደው መንገድ ከሌብ ከሰተት፣ ሸግለበ ወጀጋለበ ለአፍያት ጠምጠም ሰነ ወለደት። ኮይስ ሰፋለለ ኤሪትርያነ ሐሩሴ ወግርሃዬ ሐበኜ ወፋሴ አበውዬ ወአብዕቦታቼ ኬን ድፉናም ምን ግበነ ኮይስ ሰፋለለ ኤሪትርያነ ኮይስ ሰፋለለ። ወእትሊ መሰፋላልየ ለሐሜኒ ዳልም ቱ ወካይን ቱ ጋሲ ልቡ ለቃቅዓ ወጃሂል ልዋለድ ምነ ጋጬ። ወላሂ ገላ ማስረጡ ሌኩ አነ ያብዴኮ ፈርጄ ወኢለከፍኮ ክታቤ። እለ እበ ምን እብል ዶር ኢትበርድ ለከብደቼ ወሮ የምራ ለመጣቼ። ኤሪትርያ ለኢረአየ ሕሜት አለቡ፣ ላኪን እንደ ረአየ ለኢሰፍለለ ሕያይ ይሀለ ትምሰል። እነ ለለአኮ ዲቦም ለከምስሌ ሱፍሉላ። አዜ ህዬ እለ ጀኣረት ለትኬለመ አፍዓል ጀሪመት እት ሐንቴ ለትብል አርእስ ሐይስ ስናት ምን ከርቱም ለነድአዩ ዲብነ መውዱዕ እግል ንቀድም እግልኩም ቱ። ጀኣረት ለትኬለመ አፍዓል ጀሪመት። ንዛም ሸዕብየት ወድ 90 ወድ 80 አው ወድ 70 ሰነት ደገልል ሳጅና። ውላድ 10 አው 14 ሰነት አግሩዝ ለዐዝብ ሀላ። ዐድ ፍላን ዲብ አቡሆም አው ወልዶም። ፍራሽ ኢትውደው ቤለዮም። አዳም መናበረቱ እግል ኢልሳይር እት አግቡይ ዴሽ እንደ ከራ፣ ምን አካን እት አካን ሐሊብ ወእክል ወዕጨይ ወማይ እግል ኢልሕለፍ መንዐ ለልብል ኸበር ዲብ ቀበት ምጅተማዕ ኤረትርያ ምነ ክል ዶል ልሰማዕ ቱ። እሊ ኩሉ ዲብ ኤረትርይን ለጀራ ወጀረ ለሀለ ጀራይም፣ ምስለ ዲብ እዲና እብ እጅራሞም ለልትአመሮ ሜርሐት እግል ነአሳንኑ አውመ ነአትመጣውሩ ምን ነሐዜ፣ ኩሉ ረአሱ ጀራይም ሜርሓይ ንዛም ሸዕብየት መጃግራይ ኢረክብኒ። እግል ሚቱ ላኪን እለ ኩለ ጀኣረት? ጀራይም እስያስ እት ረአስ ሸዕብ ኤረትርያ መበገሲ ናዩ ጀኣረት ሌጠ ሰበት ቱ፣ እክል እሊ ጀራይም እግልሚ ለአጀርዩ ሀላ ለትብል በሊስ ለኢትረክብ ሰኣል፣ እግል ልብለሶ እተ ለቀድሮ ምኤምረት ዕልም ነፍስ ሌጣ ቶም። ሰብ መቅደረት ዕልም ነፍስ፣ ክም እሊ ሜርሓይ ንዛም ሸዕብየት ጠበይ አለቦም፣ እብ ዐዛብ ናይ አዳም ለልትራይሖ፣ እብ ጀኣረት ወሱፎም። ጃኢር ደረጀት ራሐቱ ሐሰብላ ለለአጀርዩ ጀራይም ሰበት ዘይድ፣ ጃኢሪን ላቶም ሜርሓት እት ረአስ አግሩዝ፣ አንሳት ወደገልል ጀራይም ዶል ለአጀሩ ዝያድ ክም ልትራይሖ ለሰብ መቅደረት እተ ወደወ ድራሰት ለአክዶ። ጃኢሪን አንፋር እበ እሙራት አርበዕ ናይ መዕነውየት ሕሽሞታት ውላድ ሚን አደም እግል ልትመርሖ እበን ለቀድሮ ለትደመዐው ቶም። ለሕሽሞታት ሐቴ፣ መትደጋግ ወሰፋየት፣ ክልኤ፣ ረሕመት እንሳንየት ወዐድል፣ ሰለስ፣ ፍርስነት ወአማነት፣ ወአርበዕ፣ ሕሽመት እንሳንየት ወጠባዬዕ ልትበሀላ። ረሕመት እንሳንየት ወመትደጋግ። አንፋር እበ ለነስኡ ቀራራት በህለት፣ ለእት ረአስ ወድ ሚን አደም ወብዕድ ሓጃት ለቦም ተ መንፈዐት ወእግል ለሰቡበ ለቀድሮ መደረት እንዴ ደገገው ወሐስበው ቱ ለነስእዋ። እብ መረድ ጀኣረት ለትደምዐው አንፋር ላኪን፣ ለነስኡ ከጥዋት እብ መትደጋግ ወረሐመት እንሳንየት ኢኮን። እሊ ሕሽሞታት እሊ እንዴ ኬደው ህዬ፣ ምን ገበይ ራትዐት ለሻክፋ ከጥዋት እንዴ ልተብዖ ልትረአው። ረሐመት ለለቦም አንፋር አዳም ምን መይት፣ ምን ወጄዕ ወምን ለሐዝን ኩሉ ረእሱ አሰፍ አለቦም። አሰፍ አለቦም ሌጠ እንዴ ኢገብእ፣ አክለ አዳም ሞተ ወተዐዘበ ዝያድ ልትረይሖ። ክእነ ሰበት ገብአቱ ህዬ፣ ሜርሐት ሸዕብየት ኤረትርይን እት በሐር እንዴ ተወቀው፣ አምኣት እሎም ፋንያም ዲብ እንቶም፣ ሄሰት እግል ትግበእ አማውር ለአስደረው። ኤረትርያ ጀሀነብ እንዴ ገብአት እቶም ለሀርበው፣ ከእት ገበይ ሰሐራ ወበሐር ለሞተው፣ ዋልዴኖም ፍራሽ እግል ኢልውደው ለመንዖ እቡ ሰበብ፣ እብሊ ረሐመት ለአለቡ ጠባዬዕ ድምዓም ሰበት ገብአው ቱ። ክልኤ፣ ረሐመት እንሳንየት ወዐዳለት። ምን ጀኣረት ሰበት ልትበገሶ ቀራራቶም ዓድል ኢኮን። ዐድል ወጀኣረት ህዬ ፍሖ ወብሶት ተን። ጃኢሪን እብ ዐድል ለልትሰአል ነፈር ዶል ልርኡ፣ ዛር ናይላ ቀትል ቀንጽ እቶም። ዐድል አሳሱ አማን ወሳውዮት ለለትሐዝዩ ሐቂቀት ቱ። ጀኣረት ለልትነፈዕ አንፋር ላኪን፣ አማን ለአወለይት ቄትልያይቶም ተ። እብ ዐድል ሐቆ ፈርደው፣ ለመይት አዳም ሰበት ኢለህሌ፣ ለመይት ወለልትዐዘብ አዳም ሐቆ ይሀላ፣ ጃኢሪን እግል ልንበሮ ሰበት ኢቀድሮ፣ ዐድል እንዴ ከያዳ፣ ዝልም እግል ልውሳዕ ቱ ለተርሆ። ወሰለስ፣ ሐጠር ወደማነት እት ኖስ። ጃኢሪን ሐጠር ወደማነት እት ኖስ አለቦም። ፈርሀት ዲመ ዕላመቶም ተ። እት ዐዛብ አዳም ፍሩራም ሰበት ቶም፣ ዲመ እብ ሸዐብ እቡያም ክምሰልቶም ለአምሮ። እግለ ገብአ ልግበእ ነፈር ህዬ፣ እት ልትሸከኮ ወእት ኖስ ኖሶምመ ሕድ እንዴ ፈርሆ ነብሮ። ጃኢሪን ለገብአት ሓጀት ተፈርሆም። ለእንዴ ልትሸከኮ ለነቡሩ ጠባይዕ ህዬ ፈርሀት ከልቅ እቶም። እብሊ ፍጅዓም ወሙጅሪሚን እንዴ ገብአው፣ ደለ ረአው ደገልል፣ አንስ ወአግሩዝ እንዴ ኢፈንቱ፣ እንዴ ለዐዝቦ ልትረአው። እብ ዐዛብ ብዕዳም እግል ዶሉ እብ ራሐት ሰበት ልሽዕሮ ህዬ፣ አክልሕድ ክመ ሰብለ መከደራት ልትደየሮ። ወአርበዕ፣ ሕሽመት እንሳንየት ወጠቢዐት። ፈልሰፈት ቀዲመት ናይ ግሪክ በህለት ዮናን፣ እብ ፍንቲት ፈልሰፈት አርስቶቴል፣ አዳም እት ምግብ ክልኦት አጥራፍ ነሀላ፣ ምግብ እት ኦሮት እንክር እግል ኢልትደለል ለተቅድር ናይ ሜዛን መቅደረት ቡ። ሐጠር ወሀበት ቱ። መረ ዜደ ምን ገብእ እት ፈውደት፣ ወመረ ሐደ ምን ገብእ ህዬ እት ፍጃዕ ልትበደል። እብ ፈልሰፈት ዩናንይን ሐጠር ሐጠር እግል ልግበእ ምግባይ ቃኑን ሐቆ ተበዓቱ። ዩናንይን ዕልብ አው ሕሳብ እት ግርመት ወአማን እብ ሐጅም አው ሸክል ወመትሳነዮት ለተአሰሳ ቱ ልብሎ። ጃኢሪን እብ ቅባ ወመግሀፍ ስልጣት ለዖረው ሰበት ቶም፣ ምን ገሮቦም ሰልፍ ለልትደመዕ ሙኽ ቱ። እብሊ ህዬ ፍንጌ ገፈፍ ወብላቅ እግል ልፈረጎ ኢቀድሮ ልትበህል። ሐተ ሰበት ኢፈጥኖ ህዬ መክሉቅ እንዴ ለአፈኑ ልትረአው። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ ወሐየት ብሩር ወድጌ። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ ወሐየት ብሩር። ሐሳብ መተንስየት በርናምጅ ሕበር በሮ፣ ጀኣረት ለትኬለመ አፍዓል ጀሪመት እት ሐንቴ ለትብል አርእስ፣ ሐይስናት ምን ከርቱም ለነድኡ ዲብነ መውዱዕ ቱ፣ ልእሉ ታብዑ ጸንሐኩም። አዜመ ገለብ ገባ ወሕዲ። በዲር መዔዛ ሰውረት እብ ዐውቴ ልሰርጌ፣ መራር ልክልጣውር እማነት ተጌ። አዜመ ገለብ ገባ ወሕዲ። ሜልካይ ምስጢር ለከብድ ክም በሐር፣ ስኒን ጣይም ይትሀከፍ ምን ንዳል። ዶል ላማከይ ዘማተ ወቅታል፣ ፉከት ገብእ ክም ሕዋየት ምስጣር። ዶል ላሰቦይ ወዐላል መትወቃል፣ እብ ግር ሀይብ ምን ውላድ ሰልፍ ዳር። ጸጋይ አማን ጆት ሀይቦ እጋል፣ መጻግሞ ወራር፣ አትሙስ ማስኮ አግማል። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ ሐየት ብሩር ወድጌ። ኢልትወጸዕ፣ ኢልትወጸዕ፣ ኢልትወጸዕ እብ ቀላል ከቢድ፣ ከቢድ ሐየት ብሩር ወድጌ። በዲር መዔዛ ሰውረት እብ ዐውቴ ልሰርጌ፣ መራር ልክልጣውር እማነት ተጌ፣ አዜመ ገለብ ገባ ወሕዲ። በዲር መዔዛ ሰውረት እብ ዐውቴ ልሰርጌ፣ መራር ልክልጣውር እማነት ተጌ፣ አዜመ ገለብ ገባ ወሕዲ። ገለት ካሪ ወሳምት ዶል ውዳይ፣ አማነ ሽሂድ ጻውርቱ ከም ዖዳይ፣ ሕርየት ኢመጽእ እብ ግሳይ፣ ዲብ ውሕደት ኢትባልዕ እብ ሐሳይ፣ ምሮት ስቲ ዲብ ከረም ወሐጋይ፣ ዲብ በዐል ሰኔት ባርህት ክም ጸሓይ፣ ክባብ ራህያት ወሰፍ እብ ሕላይ፣ ወሽክ ኢኮን ወጥራይ፣ ዐባይ ደለዎ ፈታይ። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም በርሀት ዕጽላም፣ እንታቱ ትዋልዮ ሕሳል ሰላም። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም፣ ስራይ ሕማም፣ ታቱ ትዋልዮ ሕሳል ሰላም። ታቱ ዕዛል ለመጽሐይኖ በርሀት ዕጽላም፣ ስራይ ሕማም፣ ስራይ ሕማም፣ ታቱ ትዋልዮ ሕሳል ሰላም። ሕማም፣ እንታቱ ዋልዮ ሕሳል ሰላም፣ እንታቱ ዕዛል ለመጽሀይኑ በርሀት ዕዝላም። ስዋይ ሕማም፣ ስዋይ ሕማም፣ እንታቱ ዋልዮ ሕሳል ሰላም፣ እንታቱ ዕዛል ለመጽሀይኑ በርሀት ዕዝላም። ስዋይ ሕማም፣ ስዋይ ሕማም፣ እንታቱ ዋልዮ ሕሳል ሰላም። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እብ ራመ ወዛላምበሳ እምበትት ለዐለት ሑር ሐረከት ሕዱድ ኤረትርያ ወኢትዮጵያ ሐቆ ደብአ፣ ዐውል በዳይዕ ዲብ ኤረትርያ ዘይድ ክማለ ዔማታት ሬድዮ ኤሪና ሐበረው። ወሰኮት ዐውል ዝያድ ሰር አው እብ ዕጹፍ ክምቱ እንዴ ሐበረው ለዔማታት፣ እዳረት መዲነት አስመረ እሊ እግል ትታቤ ቀዋኒን ተአፈግር ክም ህሌት ሸርሐ። እብ አሳስ እሊ፣ እስክ ዮም 26 ዲሰምበር ምን አቶብያ ለአቴት ብዳዐት እበ ብዲረ ለዐለቱ ዐውል አውመ ምኑ ወተሐት እግል ትዘቤ፣ ሰብለ መአሰሳት እግል ልክዘኖ እምቡታም ሰበት ህለው፣ ካዝን ዲብ እንቱ ለትረከበ ታጅር አው ታሻሽ ትርድት ምስዳር እግል ትትነሰእ ቱ ክምተ ለልሐብር ዕላናት እት መዲነት አስመረ ልትነሸር ክም ሀላ፣ ምን አስመረ ለረከብና ሐብሬ ተአፍህም። እብ ጀህት ዐሰብ ወአዲስ አበባ ላኪን፣ ሕዱድ ፍቱሕ ክም ሀላ ወሐረከት አዳም ወበዳይዕ ክመ ብዲራ ትዋስል ክም ህሌት፣ ላኪን ለምን አቶብያ መጽእ በዳይዕ እት ብዕድ ክፋል ኤረትርያ እግል ኢሊጊስ ምኑዕ ክምቱ ወትጃር ምን ጢዖ ለአቀብሎ ክም ህለው ለረከብና ሐብሬ ተአክድ። እምበል ቀራር ረስሚ፣ ድወል ምውዳቅ ጸሓይ እግል ትቃሽሽ እግል ዶሉ ሕዱድ እንዴ ፈትሐት፣ ሑር ሐረከት ለሰምሐት፣ ክም ምራዳ ሕዱድ ደብእ ወትከስት ለህሌት ሕኩመት ኤረትርያ፣ እት ረአስላ ብዲሩ ኩሉ ኸጥዋታ ለኢለአምነ ሸዐብ ኤረትርያ፣ ሐዳስ ሸቀላት ኸልቀት ክም ህሌት ዔማታትና ሐበረው። እትለ ሳምን ጎና፣ ሸዐብ ናይላ ፍንጌ ዛልአንበሳ ወዐዲ-ግራት ለትትረከብ መዲነት ፋጼ፣ ድድ ቀራር ዴሽ አቶብያ እንዴ በጥራ፣ እት ደዋሒሁ እት አቅቢት ሕዱድ አቶብያ ወኤረትርያ ፍርዕ ለዐላ ዴሽ እግል ለአግዕዛ ለመጽአያ 20 መኪነት እንዴ ከርዐው፣ ምን ውቁላም ሰብ ስልጠት እብ ሰበብላ ምን ሕዱድ ልግዕዝ ለሀላ ዴሽ ወጽዋር ተውዴሕ እግል ልትሀየቦም ጣልባም ህለው። መስኡል አምን ወረዳ ጎለመኸዳ አሰይድ ግርማይ ሐዲሽ፣ ለሐደስ ክምሰል ጀራ ወሸዐብ እብ ፈዛዐት ደዋይሑ እግል ልዕቀብ ብጉስ ክምሰል ሀላ ወደሐ። ዲብ እሊ ሸባባት ናይለ መዲነት ወኩሉ ሸዐብ እንዴ ኢተርፍ ለአጅረወ ሐደስ፣ ቃይድ ክፈል ዴሽ 21 ብርጋደር ጀነራል በርሄ ለልትረከብ እቶም ውቁላም ቅያደት ዴሽ ምስል ሸዐብ ክም ናቀሸው፣ ወለቀድየት ዓዲ ተቅይር ናይ ዴሽ ቱ እንዴ ቤለው፣ አስባብ እግል ልክለቆ ምንመ ሐዘው፣ ሸዐብ ላኪን አስክ ለሐዲስ ዴሽ ኢመጽአ፣ ምን እለ ለገብአ ልግበእ ስላሕ እግል ሊጊስ ይእንሰምሕ እንዴ ቤለው፣ እት መባጥሮም ባጥራም ክምሰል ህለው ተአመረ። ለስላሕ አክል ሕድ አያ ገይስ ክም ዐላ ምንመ ኢተአመረ፣ ለዲብ አቅሊም ኦሮምያ ቃንጽ ለሀለ አሴራር ሸዐብ እግል ልክርዖ እቡ ብጉስ ክም ዐላ ልትሀደግ። ብዝሓም እግል እለ መስአለት ታብዑ ለህለው ጀሃት፣ ለዐመልየት እብ ሰጃዐት ሸዐብ ፋጼ ሌጠ እንዴ ኢገብእ፣ አደብ ዴሽ አቶብያመ ለተርኤተ ቤለው። ለሸዐብ ሕኩመት ኤረትርያ ክም ምራዳ አምበል ጎማት ምስል ሕኩመት አቶብያ እንዴ ኢትትጋሜ፣ ሕዱድ ደብእ ወትፈቴ ሰበት ህሌት፣ ለትመጽእ ይእንደሌ እንዴ ቤላ ልትሃገ ክም ሀላ ልሸራሕ። እተ ደዋዬሕ ታመት ሰላም ሰበት ይህሌት፣ ሕኩመት አቶብያ አዜ ለስላሕ አስክ ምግብ አቶብያ እንዴ ነስአቱ፣ አስክ ትግራይ እግል ትብለሱ ሰበት ቀድር፣ ሸዐብ ትግራይ እግል ልትሀመል አለቡ ለልብሎ መሐልሊንመ ኢትሐገለው። እሊ ክእነ ዲብ እንቱ፣ ለምስል እስያስ በኑ ገመ ለዐላ ረኢስ ውዘራእ አቶብያ አብይ አሕመድ፣ ለሐልፈት ሰንበት ዐባይ እብ ስቱር አስመረ እንዴ አታ፣ ምስል እስያስ እብ ሰበት ተጠውራት ሕዱድ ኤረትርያ ወአቶብያ ክም ሀድጋ፣ ወዲብ ዐቅቢት መክተብ እስያስ ለልትፈረሮ ዴሽ አቶብያ እብ ሑድ ሑድ አስመረ ለአተ ክም ሀላ ዔማታት ለሐብሮ ህለው። ሓይሳም መተንስየት ክርን ሰእዮብ። ለእግል ዮም እዱሉያም ለዐልነ በርናምጅነ ዲብ እለ ታምም ሀላ። መታብዐትኩም ወመሻረከትኩም ዲብ እንስኤ ጅምዐት ሓሪት እንሻላህ እብ ብዕድ በርናምጅ እግል